ኦሪት ዘፀአት ምዕራፍ 26። ወለደብተራ ግበር ላቲ 10 አዕጻደ እምቢሶስ ዕጹፍ ወእምኅብረ ያክንት ወእምኅብረ ከብድ ወለይ ክዑብ ወኪሩቤነ ግበሩ ወበግብረ ምእናም ትገብርዎ። ወኑኁ ለአሐዱ ዐጸድ 28 በእመት ወራኅቡ 4 በእመት ለአሐዱ ዐጸድ በመስፈርቱ ከማሁ ለይኩን። ወኀምስቱ አዕማድ ይሳመኩ አሐዱ ምስለ ካልኡ ወኀምስቱ አዕጻድ ይሳመኩ በበይናቲሆሙ። ወግበር ሎሙ 50 መማስጠ ዘኅብረ ያክንት ላዕለ ከንፈረ አሐዱ ዐጸድ እምአፍአ ወ50 መማስጠ ግበር በጽንፈ ካልእ ዐጸድ እምገጸ አፍአ ገጾሙ እንዘ ይሳመኩ በበይናቲሆሙ። ወግበር 50 ኆጻዳተ ዘወርቅ ወደምር አዕጻዳተ አሐዱ ምስለ ካልኡ በኆጻዳት ወይኩን አሐደ ደብተራ። ወግበር 11 አዕጻደ ዘሠቅ ዘይከድኖ እምላዕሉ ለደብተራ ወለለ አሐዱ አሐዱ ሠቅ ኑኁ 30 በእመት ወራኅቡ ለሠቅ ርብዕ በእመት ከመዝ አምጣኒሆሙ ለ11። ወደምር ኀምስተ ሠቃተ በበይናቲሆሙ ወስድስተ ሠቃተ ደምር በበይናቲሆሙ ወተዐጽፍ ስድስተ ሠቃተ መንገለ ገጸ ደብተራ። ወግበር 50 መማስጠ ላዕለ ከንፈረ አሐዱ ሠቅ ወ50 መማስጠ ግበር ውስተ ከንፈረ ሠቅ ካልእ በዘትዴምር ቀዳማየ። ወግበር 50 ኆጻዳተ ዘብርት ወትዴምር መማስጠ በኆጻዳት ወታኀብር ሠቃተ ወይከውኑ አሐደ። ወታነብር ዘይፈደፍድ እምሠቅ ዲበ ደብተራ ዘተርፈ ወትከድን ከዋላ ደብተራ እመተ ዘይተርፍ ሠቃተ ደብተራ እምግደሚሃ እምአፍአሃ ለደብተራ እምለፌ ወእምለፌ ይከድኖ። ወአግብር ማእሰ በግዕ ኅሱየ ዘስርየቱ ኅብረ ያክንት ዘይከድኖ ለሠቅ እምላዕሉ። ወአግብር አዕማደ ለደብተራ እምዕፅ ዘኢይነቅዝ ወ20 በእመት ቆሙ ለአሐዱ ዐምድ ወራኅቡ እመት መንፈቀ እመት ወመሳክምተ ሥረዊሁ ክልኤቱ ለአሐዱ ዐምድ እንዘ ይሳመክ ዐምድ ለዐምድ ከማሁ ግበር ለኵሉ ዐምደ ደብተራ። ወአግብር 20 አዕማደ መንገለ አዜብ ወግበር ሎሙ ምዕማደ ዘብሩር 40 ለ20 አዕማድ ክልኤቱ ምዕማዱ ለአሐዱ ዐምድ ለክልኤሆሙ ገጻቲሁ። ወካልእ እምገጸ ሰሜን 20 አዕማድ ወምዕማዶሙ ለዘይጸውሩ አዕማደ 40 ዘብሩር ለለ አሐዱ ዐምድ ክልኤቱ ምዕማዱ እምክልኤሆሙ ገጻቲሁ። ወእምድኅር እምገጸ ደብተራ መንገለ ባሕር ግበር ስድስተ አዕማደ። ወክልኤቱ አዕማደ ግበር ዓዲ ለማእዘነ ደብተራ እምድኅር ወዕሩያነ ይኩኑ ወይደረጉ ፍጹመ እምታሕቱ እስከ ላዕሉ። ወከማሁ ግበር ለክልኤሆሙ መኣዝን ወይኩኑ አዕማድ ስምንቱ ወምዕማዲሆሙ ዘብሩር 16። ወለለ አሐዱ ዐምድ ክልኤቱ ክልኤቱ ምዕማዱ እምክልኤሆሙ ገጻቲሁ። ወግበር መናስግተ ለአዕማደ ደብተራ እምዕፅ ዘኢይነቅዝ ኀምስተ መናግስተ እምአሐዱ ገጽ ወኀምስቱ መናስግተ እምካልእ ገጽ ወኀምስቱ መናስግተ ዘመንገለ ባሕር። ወግበሮ ለመንሰግ ዘማእከለ ይእዱ በማእከለ አዕማድ እምጽንፍ ኀበ ጽንፍ። ወለአዕማድኒ ወለመናስግት ቅፍሎሙ ወርቀ። ወግበር አውቃፋተ ዘወርቅ ዘይከውኑ አብያተ ለመናስግት ወግበራ ለደብተራ በአርአያ ዘአርአይኩከ በደብር። ወግበር ላቲ መንጦላዕተ ዘኅብረ ያክንት ወኅብረ ከብድ ወለይ ክዑብ ወቢሶስ ፍቱል ወግበር በግብረ ምዕናም ኪሩቤነ። ወግበር አርባዕተ አዕማደ እምዕፅ ዘኢይነቅዝ ወቅፍሎሙ ወርቀ ወአርእስቲሆሙ ወርቅ። ወግበር ሎሙ አርባዕተ ምዕማደ አርባዕቱ ዘብሩር ወአንብር መንጦላዕተ ዲበ አዕማድ። ወአብእ ውስተ ውሳጢሁ ለመንጦላዕት ታቦተ ዘመርጡል። ወይፍልጥ መንጦላዕት ውሳጢተ ወቀሰፋየ ቤተ መቅደስ ወይሰውር መንጦላዕት ታቦተ ዘመርጡል በቅድስተ ቅዱሳን። ወአንብሮ ለማእድ እምአፈ አፉ ለመንጦላዕት መንገለ መስዕ ወለተቅዋም አንብራ አንጻረ ማእድ በገጸ ደብተራ መንገለ አዜብ። ወግበር ላቲ መንጦላዕተ ዘይከድና ለሆህተ ደብተራ እምያክንት ወኅብረ ከብድ ወለይ ክዑብ ወቢሶስ ክዑብ በብኡድ ግብረት። ወግበር ለመንጦላዕት ኀምስተ አዕማደ እምዕፅ ዘኢይነቅዝ ወቅፍሎሙ ወርቀ ወአርእስቲሆሙ ወርቅ። ወግበር ሎሙ ኀምስተ አዕማደ ዘብር።